ເປັນໃດ ເຮັດງານຫຍັງ ເຮັດງານຫຍັງ? ເຮັດງານຢູ່ໂຮງງານນີ້. ໂຮງງານ ໂຮງງານຫຍັງ? ແມ່ນ ໂຮງງານພລາສຕິກ. ໂຮງງານພລາສຕິກ. ແມ່ນ ຖົງ ໂຮງງານຖົງ ສົ່ງຕ່າງປະເທດ. ໄດ້ວັນເທົ່າໃດ? ເມຍເຮັດງານຢູ່ໃສ? ເມຍກໍເຮັດນຳກັນນັ້ນແຫຼະ. ເຮັດນຳກັນເລີຍ? ແມ່ນ. ແລ້ວພັກຢູ່ໃສ? ພັກຢູ່ຫໍໂຮງງານ. ຫໍໂຮງງານອີກ? ແມ່ນ. ເທົ່າໃດ? ຫໍໂຮງງານເພິ່ນເທົ່າໃດຈະ ຢຸດປີໃໝ່ ເພິ່ນຢຸດບໍ່ໃຫ້ບໍ່ປີໃໝ່? ປີໃໝ່ຢຸດ 7 ມື້. 7 ມື້. 7 ມື້. 7 ວັນພີ່ນ້ອງ. ຢຸດນີ້ ເພິ່ນມີຫຍັງໃຫ້ນຳບໍ່ ຫຼືວ່າຢຸດແລ້ວກໍຄືບໍ່ມີລາຍໄດ້ແລ້ວ? ຢຸດແລ້ວກະເພິ່ນ ອັນນີ້ບ່າວແຈັບຢາກບອກຢ່າງນີ້ຄັບທຸກຄົນ ກໍຄືບ່າວຕົ້ນກ້ານີ້ ຈິງໆແລ້ວຊີວິດຄອບຄົວນີ້ກໍຖານະມາກ່ອນນີ້ ຖືວ່າໃຊ້ຄຳວ່າຈົນທີ່ສຸດໃນໝູ່ບ້ານກໍໄດ້ນະ. ແມ່ນ. ຈົນທີ່ສຸດໃນໝູ່ບ້ານກໍໄດ້ນະ ແຕ່ວ່າຕອນເນີ້ຍຄອບຄົວທາງບ້ານກໍດີຂຶ້ນແລ້ວ ແຕ່ຄອບຄົວເມຍກໍເໝືອນກັນນະ ເມື່ອກ່ອນກໍໄມ່ໃຊ່ວ່າຈະດີ ຕອນນີ້ບ່າວຕົ້ນກ້າກັບແຟນເນາະ ມາຢູ່ປະເທດໄທ ຊີວິດການເປັນຢູ່ດີຂຶ້ນມາກໆເລີຍນະ. ນີ້ຄືມາຢູ່ 3 ປີ 4 ປີນີ້ ໄດ້ຫຍັງແດ່? ໂອ້ ກະໄດ້ເຮັດເຮືອນໃຫ້ແມ່ກະຫຼັງໜຶ່ງ ຫຼັງໜຶ່ງ ແລ້ວກະຊື້ດິນອີກ ຊື້ດິນພ້ອມ ຕອນໜຶ່ງ ແລ້ວກະມີເງິນເກັບໃນທະນາຄານອີກເນາະ ເວົ້າງ່າຍໆ ມີເງິນເກັບໃນທະນາຄານ ມີເງິນເກັບ ເກັບເງິນໄດ້ປີໜຶ່ງ ໃຊ້ຄຳວ່າຫຼັກແສນແລ້ວກັນເນາະ ບ່າວແຈັບຄືວ່າເອົາໜ້ອຍໆໄວ້ ຕົວເລກໜ້ອຍໆໄວ້ ແຕ່ອັນນີ້ຄືຂໍ້ເທັດຈິງເລີຍ ເຂົາສ້າງເຮືອນໃຫ້ແມ່ເຂົາ ແລ້ວກະເຂົາຊື້ທີ່ຊື້ງົວໄວ້ຢູ່ບ້ານຫຼາຍໂຕເລີຍແຫຼະນະ ກັບເມຍເຂົາສອງຄົນ ແລ້ວກະມີເງິນເກັບໃນທະນາຄານນີ້ ບ່າວແຈັບບອກເລີຍນະ ເປັນຕົວເລກຫົກຫຼັກ ອາດຈະຫຼາຍຢູ່ ບ່າວແຈັບກໍຮັບຮູ້ນຳເຂົາຢູ່ ຖືວ່າເປັນຄົນໜຶ່ງທີ່ມີຄວາມຕັ້ງອົກຕັ້ງໃຈໃນການຫາເງິນ ເກັບເງິນ ດ້ວຍຄວາມທີ່ປະເທດໄທໃຫ້ໂອກາດນະ ໃຫ້ໂອກາດ ເຖິງໄດ້ມີວັນນີ້. ອັນນີ້ບໍ່ໄດ້ເມກຂຶ້ນມານະພີ່ນ້ອງ ອັນນີ້ບອກຕົງເລີຍ ບ່າວແຈັບແບບວ່າຍັງຍອມຮັບໃນຕົວເຂົາເລີຍວ່າ ເຂົາມາທີຫຼັງບ່າວແຈັບນະ ແຕ່ເຂົາເກັບເງິນໄດ້ຫຼາຍກວ່າ. ສະຫວັດດີຄັບຜົມ ສະບາຍດີທຸກຄົນ. ມື້ນີ້ ໂອ້ໂຫ ທຸກຄົນ ມື້ນີ້ບ່າວແຈັບມາຮັບຍາດເນາະນະ ຄົນບ້ານດຽວກັນນີ້ແຫຼະ ຫຼອກໃຫ້ເຂົາຂຶ້ນລົດໄຟຟ້າມາຫາ ປົກກະຕິມັກຂຶ້ນແຕ່ລົດຕູ້ທຸກຄົນ. ນີ້ ກຳລັງຢູ່ແຖວນີ້. ສະບາຍດີ ສະບາຍດີ ສະບາຍດີ. ສະບາຍດີ ສະບາຍດີ ສະບາຍ. ໂອ້ໂຫ ເປັນຈັ່ງໃດ ຂຶ້ນລົດໄຟຄັ້ງແລກ? ໂອ້ ສຸດຍອດເລີຍວະ. ຕື່ນເຕັ້ນບໍ່? ຕື່ນເຕັ້ນ. ຕອນໄປຢູ່ທີ່ສະຖານີຄັ້ງແລກ ບອກເຂົາວ່າຍັງໄງ? ບອກວ່າໄປ ໄປໄຫນ? ພູດຖືກໄໝ? ມັນຍັງງົງວະ. ຕົງນີ້ທີ່ໄຫນອະ? ຕົງນີ້ທີ່ໄຫນອະ? ຕອນນີ້ຢູ່ໃສວະ? ຄູຄົດ. ໂອ້ ຄູຄົດ ສະຖານີປາຍທາງນີ້ຄູຄົດ ເພາະຕອນຂຶ້ນຢູ່ວຸດທະກາດ. ແມ່ນໆໆ ແບບມາຄັ້ງແລກແບບ ຊື້ຕົ໋ວ ຊື້ຕົ໋ວແບບໃບດຽວເລີຍໄໝ? ອັນດຽວເລີຍ ໄໝ? ແມ່ນໆໆ ຊື້ຕົ໋ວໃບດຽວ ຊື້ທີດຽວເລີຍນະ. ແມ່ນ. ເທົ່າໃດອະ? ປະມານ 70 ກວ່າບາດນີ້ແຫຼະ. 70 ກວ່າບາດ. ປົກກະຕິນັ່ງລົດຕູ້ມາລົງລັງສິດນີ້ເບິດເທົ່າໃດ? 60 ກວ່າບາດ. ໂອ້ 60 ກວ່າບາດ. ແມ່ນ. ອໍ ແຕ່ຢ່າລືມວ່າລົດຕູ້ກັບລົດນີ້ໃຜຮອດກ່ອນກັນ? ໄຟຟ້າ ໄຟຟ້າ ໄຟຟ້າແມ່ນບໍ່? ມັນບໍ່ມີບ່ອນຕິດເດ້ແມ່ນບໍ່? ແມ່ນ. ໂອ້ໂຫ ນີ້ແຫຼະທຸກຄົນ ກໍຄືແນະນຳຕົວແດ່ ແນະນຳຕົວແດ່ ແນະນຳຕົວແດ່ ຊື່ຫຍັງເກາະ? ອັນນີ້ບ່າວຕົ້ນເດີ. ບ່າວຕົ້ນເນາະ ອັນນີ້ຄົນລະຕົ້ນເດີພີ່ນ້ອງເດີ. ອັນນີ້ຕົ້ນຍາດບ່າວແຈັບ ອັນນີ້ຕົ້ນເພື່ອນບ່າວແຈັບເນາະ ຕົ້ນໜຶ່ງ. ອັນນີ້ຕົ້ນເປັນຍາດກັນ ໝູ່ບ້ານດຽວກັນ ຢູ່ທີ່ລາວເນາະ ແຕ່ຕົ້ນໜຶ່ງຄືບ່າວຕົ້ນ Channel ນະ ຄືເພື່ອນຮັກນະ. ອັນນີ້ເປັນໝູ່ລຸ້ນນ້ອງນະ ເປັນຍາດກັນຢູ່ທີ່ບ້ານ ຄືນັດກັນມື້ນີ້ນະ ຕ່າງຄົນຕ່າງຢຸດງານ ນັດໃຫ້ເຂົາມາຫາ. ປົກກະຕິນັ່ງລົດຕູ້ມາ ແທັກຊີມາ ຕອນນີ້ໃຫ້ຂຶ້ນ ບັງຄັບໃຫ້ຂຶ້ນລົດໄຟຟ້ານະ. ກໍເໝືອນບ່າວແຈັບກັບບ່າວໂບ້ຕອນແລກ ບ່າວໂບ້ຈະບັງຄັບຫຼອກໃຫ້ໄປຕົງนู้ນมั่ง ຕົງນີ້มั่ງ ອັນນີ້ກໍໃຫ້ເຂົາມາດູมั่ງ ເຂົາຈະໄດ້ແບບຮູ້ຈັກ. ເຂົາໄມ່ຢາກມາເລີຍນະ ໄມ່ຢາກຂຶ້ນເລີຍນະທຸກຄົນ ເຂົາໄມ່ຢາກຂຶ້ນເລີຍ ເຂົາຢາກຈະນັ່ງລົດຕູ້ ເຂົາຢາກນັ່ງລົດຕູ້ ມັນສະບາຍ ແບບວ່າປະມານວ່າໄມ່ຕ້ອງກັງວົນອະໄລອະ. ອັນນີ້ເພິ່ນມັນໄດ້ປ່ຽນສາຍ ເຂົາກໍໂທຖາມຕະຫຼອດທາງນັ້ນແຫຼະທຸກຄົນ ວ່າໄປໄຫນมั่ງ ຕົງໄຫນมั่ງ. ແຕ່ວັນນີ້ກໍມາເຖິງຄັບທຸກຄົນ ເຂົາກໍໄດ້ເຫັນເຖິງຄວາມທັນສະໄໝນະ ມາຢູ່ໃນເມືອງສີວິໄລ ແຕ່ວ່າເຮົາຍັງຈະຢູ່ຈຸດເດີມໄມ່ໄດ້ ເຮົາກໍຕ້ອງກ້າວຕາມນະ ຄວາມໄຮເທັກຂອງປະເທດໄທໃຫ້ທັນ. ມີລູກມີເມຍມີຄອບຄົວແລ້ວບໍ່ນີ້? ມີໝົດແລ້ວ. ອໍ ມີແລ້ວ. ລູກໄດ້ມີບໍ່? ຍັງ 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 ລູກຍັງ ລູກຍັງ ມີເມຍແລ້ວ. ເມຍຢາກມີລູກ ແຕ່ຜົວຍັງມີໃຫ້ບໍ່ໄດ້. ເປັນໃດ ເຮັດງານຫຍັງ? ເຮັດງານຫຍັງ? ເຮັດງານຢູ່ໂຮງງານນີ້. ໂຮງງານບໍ່? ໂຮງງານຫຍັງ? ແມ່ນ ໂຮງງານພລາສຕິກ. ໂຮງງານພລາສຕິກ. ແມ່ນ ຖົງ ໂຮງງານຖົງ ສົ່ງຕ່າງປະເທດ. ໄດ້ວັນເທົ່າໃດ? ວັນໜຶ່ງກະ 400 ກວ່າບາດ. 400 ກວ່າບາດ. ເມຍເຮັດງານຢູ່ໃສ? ເມຍກໍເຮັດນຳກັນນັ້ນແຫຼະ. ເຮັດນຳກັນເລີຍ? ແມ່ນ. ແລ້ວພັກຢູ່ໃສ? ພັກຢູ່ຫໍໂຮງງານ. ຫໍໂຮງງານອີກ? ແມ່ນ. ເທົ່າໃດ? ຫໍໂຮງງານເພິ່ນເທົ່າໃດຈະ? ກະຈ່າຍແຄ່ຄ່ານ້ຳຄ່າໄຟເນາະ ປະມານຢູ່ ແລ້ວແຕ່ວ່າເຮົາໃຊ້ຫຼາຍປະມານນັ້ນລະ ປະມານ 800 ຫຼືວ່າ 700 ປະມານນີ້ລະ. ປະມານນີ້ເອງ? ແມ່ນ. ໂອ້ ດີແທ້. ວັນລະ 400 ກວ່າບາດ ສອງຜົວເມຍນີ້ຫຼັກ 900 ເດ້ນີ້. ເພາະວ່າມັນມີໂອນຳ ມີໂອນຳອີກ. ໂອທີ ໂອທີ ສະແດງວ່າວັນໜຶ່ງສອງຜົວເມຍ 1,000 ກວ່າບາດນະນີ້. ແມ່ນ. ປາດ ພີ່ນ້ອງ ລວມໆແລ້ວປະມານ 600 ກວ່າບາດ. ໂອ້ ທັງໂອຫັ້ນໃດ. ແມ່ນ. ມັນ 1,200 1,300 ເທົ່ານັ້ນນະ. ແມ່ນ. ສອງຜົວເມຍວັນໜຶ່ງ ປາດ ພີ່ນ້ອງ ເດືອນໜຶ່ງນີ້ລະດູ 30,000 ກວ່ານະ ສອງຜົວເມຍນີ້. ແມ່ນ. ເພາະວ່າຈ່າຍຄ່າໄຟແຄ່ 700 700 800 ປະມານ ສູງໄປເລີຍ 700 800 ອະ. ແມ່ນ. ໂອ້ໂຫ ທຸກຄົນ ນີ້ຖືວ່າເປັນງານທີ່ດີນະທຸກຄົນ ເປັນງານຖົງພລາສຕິກບໍ່? ແມ່ນໆ. ປາດ ພີ່ນ້ອງ ຖືວ່າເຮົາຢູ່ຈັກ 4-5 ປີຕັ້ງຫຼັກໄດ້ເດ້ພີ່ນ້ອງ ເພາະວ່າຖືວ່າເຂົາເປັນຄົນລາຍໄດ້ດີນະ ລາຍໄດ້ເຂົາດີນະນີ້ ເພາະວ່າມີໂອທີເດ້. ຢຸດປີໃໝ່ ເພິ່ນຢຸດບໍ່ໃຫ້ບໍ່ປີໃໝ່? ປີໃໝ່ຢຸດ 7 ມື້. 7 ມື້. 7 ມື້. 7 ວັນພີ່ນ້ອງ ຢຸດນີ້ ເພິ່ນມີຫຍັງໃຫ້ນຳບໍ່ ຫຼືວ່າຢຸດແລ້ວກໍຄືບໍ່ມີລາຍໄດ້ລະ? ຢຸດແລ້ວກໍເພິ່ນຈ່າຍວັນທີ່ຢຸດໃຫ້ເຮົາອະ. ຈ່າຍໃຫ້ອີກ? ຈ່າຍໃຫ້ອີກ. ໂອ້ໂຫ ພີ່ນ້ອງ ອັນນີ້ຄືເຂົາງານຢູ່ໃນລະບົບນະ ກໍຄືຂອງບ່າວແຈັບນີ້ ຖ້າຢຸດແລ້ວຄືຊິບໍ່ໄດ້ນະ ບໍ່ມີລາຍໄດ້ນະທຸກຄົນ. ແຕ່ຂອງບ່າວຕົ້ນເນາະ ບ່າວຕົ້ນກ້ານີ້ ຊິຢຸດກໍມີລາຍໄດ້. ໂອ້ໂຫ ສຸດຍອດຂະໜາດນີ້ປະເທດໄທ. ຖືວ່າຮູ້ສຶກວ່າໃດ ມາຢູ່ປະເທດໄທນີ້ ຮູ້ສຶກເຖິງຄວາມຈະເລີນ ຮູ້ສຶກວ່າພູມໃຈ ແລ້ວກະໄດ້ພັດທະນາຫຼາຍສິ່ງຫຼາຍຢ່າງ ແລ້ວກະເຫັນຄວາມຈະເລີນຮຸ່ງເຮືອງຂອງປະເທດໄທເນາະ ທີ່ວ່າປະເທດໄທນີ້ກະເພິ່ນພັດທະນາອອກມານີ້ກະແບບບໍ່ນ້ອຍໜ້າປະເທດອື່ນເນາະ. ໂອ້ ມັນແນ່ນອນຢູ່ແລ້ວແຫຼະ. ອັນນີ້ບ່າວແຈັບຢາກບອກຢ່າງນີ້ຄັບທຸກຄົນ ກໍຄືບ່າວຕົ້ນກ້ານີ້ ຈິງໆແລ້ວຊີວິດຄອບຄົວນີ້ກໍຖານະມາກ່ອນນີ້ ຖືວ່າໃຊ້ຄຳວ່າຈົນທີ່ສຸດໃນໝູ່ບ້ານກໍໄດ້ນະ. ແມ່ນ. ຈົນທີ່ສຸດໃນໝູ່ບ້ານກໍໄດ້ນະ ແຕ່ວ່າຕອນເນີ້ຍຄອບຄົວທາງບ້ານກໍດີຂຶ້ນແລ້ວ ແຕ່ຄອບຄົວເມຍກໍເໝືອນກັນນະ ເມື່ອກ່ອນກໍໄມ່ໃຊ່ວ່າຈະດີ. ຕອນນີ້ບ່າວຕົ້ນກ້າກັບແຟນເນາະ ມາຢູ່ປະເທດໄທ ຊີວິດການເປັນຢູ່ດີຂຶ້ນມາກໆເລີຍນະ. ແຕ່ວ່າວັນນີ້ແຟນໄມ່ໄດ້ມາດ້ວຍ. ໄມ່ໄດ້ມາດ້ວຍ. ເມົາລົດ. ເປັນຄົນທີ່ວ່າເມົາລົດ ໄມ່ຢາກໄປໄໜນະ. ໄມ່ຢາກໄປ ລົດໄຟຟ້າກໍອາດຈະເມົາໄດ້ ທຸກຄົນເນາະ. ເພາະສະນັ້ນ ນີ້ຄືມາຢູ່ 3 ປີ 4 ປີນີ້ ໄດ້ຫຍັງແດ່? ໂອ້ ກະໄດ້ເຮັດເຮືອນໃຫ້ແມ່ກະຫຼັງໜຶ່ງ ຫຼັງໜຶ່ງ ແລ້ວກະຊື້ດິນອີກ. ຊື້ດິນພ້ອມ ຕອນໜຶ່ງ ແລ້ວກະມີເງິນເກັບໃນທະນາຄານອີກເນາະ ເວົ້າງ່າຍໆ ມີເງິນເກັບໃນທະນາຄານ. ມີເງິນເກັບອະທຸກຄົນ ກໍຄືວ່າດ້ວຍງານຂອງເຂົາ ມັນເປັນງານແບບວ່າເຂົາມາໃນລະບົບ MOU ພີ່ນ້ອງ ເຂົາ ແມ່ນ ເຂົ້າມາໃນລະບົບ MOU ນຳເຂົ້າເລີຍ ກໍຄືມາງານເຂົາປຸບນີ້ ເຂົາຊິມີແບບງານແບບສະຫວັດດີການທຸກຢ່າງຄົບຖ້ວນເນາະ ຄົບຖ້ວນ ແລ້ວກໍລາຍໄດ້ຂອງເຂົານີ້ຄ່ອນຂ້າງດີ ທຸກຄົນ ເຂົາເກັບເງິນໄດ້ປີໜຶ່ງໃຊ້ຄຳວ່າຫຼັກແສນລະກັນເນາະ ບໍ່ໃຊ່ ເພາະວ່າເອົາໜ້ອຍໆໄວ້ ຕົວເລກໜ້ອຍໆໄວ້. ແຕ່ອັນນີ້ຄືຂໍ້ເທັດຈິງເລີຍ ເຂົາສ້າງເຮືອນໃຫ້ແມ່ເຂົາ ແຕ່ກະເຂົາຊື້ທີ່ຊື້ງົວໄວ້ຢູ່ບ້ານຫຼາຍໂຕເລີຍແຫຼະນະ ກັບເມຍເຂົາສອງຄົນ ແລ້ວກໍມີເງິນເກັບໃນທະນາຄານນີ້ ບໍ່ແຈ້ງບອກເລີຍນະ ເປັນຕົວເລກຫຼັກ ຫົກຫຼັກອະ ອາດຈະຫຼາຍຢູ່ ອາດຈະຮັບຮູ້ນຳເຂົາຢູ່. ຖືວ່າເປັນຄົນໜຶ່ງທີ່ມີຄວາມຕັ້ງອົກຕັ້ງໃຈໃນການຫາເງິນ ເກັບເງິນ ດ້ວຍຄວາມທີ່ປະເທດໄທໃຫ້ໂອກາດນະ ໃຫ້ໂອກາດ ເຖິງໄດ້ມີວັນນີ້. ອັນນີ້ບໍ່ໄດ້ເມກຂຶ້ນມານະພີ່ນ້ອງ ອັນນີ້ບອກຕົງເລີຍ ບໍ່ແຈ້ງແບບວ່າຍັງຍອມຮັບໃນຕົວເຂົາເລີຍວ່າເຂົາມາທີຫຼັງບໍ່ແຈ້ງນະ ແຕ່ເຂົາເກັບເງິນໄດ້ຫຼາຍກວ່າ ດ້ວຍຄວາມທີ່ມາປຸບແລ້ວຕັ້ງໜ້າຕາເຮັດງານຢ່າງດຽວ ແທບບໍ່ໄດ້ໄປໃສຫັ້ນນະ. ຫຼັງໆນີ້ແຫຼະ ບໍ່ກີ່ເດືອນນີ້ເຂົາຈະໄປຫັ້ນໄປນີ້ເນາະທຸກຄົນ ກໍເລີຍເຮັດໃຫ້ ນີ້ແຫຼະ ລົດໄຟຟ້າກໍໄດ້ນັ່ງເປັນຄັ້ງແລກເນາະ. ສ່ວນມາກເມື່ອກ່ອນກໍຕິດຊີວິດ ຕິດແຕ່ແທັກຊີ ຕິດແຕ່ ແທັກຊີ ລົດຕູ້ ລົດເມເຕັມທີ່. ແມ່ນນັ້ນລະ. ລົດເມກໍຕ້ອງນັ່ງໃກ້ໆ ແມ່ນ ສອງແຖວ ແມ່ນ ນັ່ງໄກກໍບໍ່ຮູ້ ມັນຕໍ່ຫຼາຍສາຍເລີຍພີ່ນ້ອງ. ແຕ່ນີ້ຄືໂອກາດ ຄືຊີວິດທີ່ປະເທດໄທມອບໃຫ້ເນາະ. ຢາກຝາກຫຍັງເຖິງປະເທດໄທ ຢາກຂອບຄຸນຫຍັງເພິ່ນແດ່? ຢາກຂອບຄຸນປະເທດໄທເນາະ ທີ່ວ່າເມດຕາຄົນລາວມາເຮັດງານຢູ່ປະເທດໄທ ແລ້ວກໍມີຄົນ ມີງານໃຫ້ເຮັດ ມີສິ່ງດີໆໃຫ້ຄົນລາວເຮົານະ. ກໍຂອບຄຸນພີ່ນ້ອງທາງໄທຫຼາຍໆເດີຄັບຜົມ. ໂອ້ ອັນນີ້ກໍຄື ພູດໄມ່ເກັ່ງແຕ່ຈິງໃຈທຸກຄົນ ກໍຄືສິ່ງທຸກຢ່າງທີ່ເຂົາໄດ້ຮັບເນາະ ໄດ້ຮັບຈາກພື້ນແຜ່ນດິນໄທ ຈາກນາຍຈ້າງໄທ ຈາກຄົນໄທທີ່ມອບໃຫ້ ກໍແນ່ນອນແຫຼະ ເຂົາໄມ່ມີວັນລືມບຸນຄຸນ. ນີ້ແຫຼະຄັບ ເປັນພາບສະທ້ອນນະຄັບ ລະຫວ່າງຄົນລາວ ຄົນຂະເໝນນະຄັບຜົມ ເພາະວ່າຄົນລາວຈະສຳນຶກສະເໝີວ່າໄທຄືພີ່ນ້ອງ ຄືເວລາເປັນແຮງງານກໍໄທຄືຜູ້ມີບຸນຄຸນເນາະ ແຕ່ວ່າຄົນໄທເຂົາໄມ່ໄດ້ຮຽກຮ້ອງອະໄລຈາກຄົນລາວແບບນັ້ນນະ ແຕ່ຄົນລາວຮູ້ສຶກແບບນັ້ນ. ແຕ່ໃນຂະນະທີ່ເພື່ອນບ້ານຢ່າງຂະເໝນ ຄິດວ່າຕົວເອງມາຂາຍແຮງ ມາໃຊ້ແຮງງານແລ້ວເປັນຜູ້ທີ່ມີບຸນຄຸນ ເປັນຜູ້ທີ່ມາສ້າງປະເທດໄທ ມັນຕົງກັນຂ້າມມາກ. ເພາະສະນັ້ນຄວາມຄິດຂອງເຂົາມັນແຕກຕ່າງກັບຄົນລາວຄົນໄທ ມັນເລີຍທຳໃຫ້ຢູ່ກັນຍາກນະ ເພາະວ່າເຂົາຄິດໄມ່ເໝືອນເຮົາ ເລີຍທຳໃຫ້ການຢູ່ຍາກ. ພໍຄົນທີ່ຄິດເໝືອນກັນ ເຂົ້າໃຈໃນຄວາມເປັນຈິງເນີ້ຍ ມັນເລີຍໃຫ້ເກີດຄວາມຮັກ ເກີດສາຍສຳພັນທີ່ແບບແຍກກັນໄມ່ອອກຄັບທຸກຄົນ. ກໍຄລິບວິດີໂອນີ້ຜົມກໍຝາກທຸກຄົນໄວ້ປະມານນີ້ນະ ກໍມາຮັບ ເພື່ອນ ຫຼືວ່າຍາດບ່າວແຈັບນະ ທີ່ມາຫາໃນວັນຢຸດ ແລ້ວກໍນັ່ງລົດໄຟຟ້າເປັນຄັ້ງແລກຄັບທຸກຄົນ ຢູ່ໃນຄວາມໄຮເທັກເປັນຄັ້ງແລກ. ກໍຈິງໆຢູ່ຕະຫຼອດແຫຼະ ແຕ່ໄມ່ເຄີຍໃຊ້ບໍລິການແຄ່ນັ້ນເອງນະ. ກໍຂອບຄຸນປະເທດໄທຄັບ ຂອບຄຸນທີ່ໃຫ້ໂອກາດຄົນລາວ. ພວກຜົມທຸກຄົນສຳນຶກໃນບຸນຄຸນປະເທດໄທທີ່ມີຕໍ່ພວກຜົມຄັບ ໄມ່ມີວັນລືມຄັບຜົມ. ຂອບຄຸນຄັບຜົມ. ສະຫວັດດີຄັບ ສະຫວັດດີບ່າວຕົ້ນ ສະຫວັດດີ FC ສະຫວັດດີຄັບ ສະຫວັດດີຄັບຜົມ.